མ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་བསྐྱར་གཟའ་པ་སངས་ཡང་ཀ་བོ་སྔན་མ་ནང་འབྲེལ་ཏེ་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་ག་ཟུག་གི་བསྟན་བཅོས་བརྩམས་པ་ལ་འཇུག་པའི་ཡན་ལག་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་བོ། མཇུག་ཡོངས་སུ་རྫོགས་པའི་བྱ་བ་བཤད་པ་ཟེར་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས། བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་བོ་གསུངས་པའི་གནས་སྐབས་སུ་ན། བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ། སྐྱེ་བ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པར་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། མཇུག་བསྔོ་བའི་ལེའུ་དང་བཅས་ཏེ་ལེའུ་10་ཡོད་མཁན་ནི་ནང་ནས། བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་གྱི་ནང་ནས་དང་པོ། བྱང་ཆུབ་སེམས་ཀྱི་ཕན་ཡོན་བསྟན་པ་དང་། གཉིས་པ་མི་མཐུན་ཕྱོགས་སྡིག་པ་བཤགས་པའི་ལེའུ། གསུམ་པ་མཐུན་ཕྱོགས་བྱང་ཆུབ་སེམས་ཡོངས་སུ་བཟུང་བ་གསུངས་ཏེ་སྣ་ཁ་གསུམ་ཡོད་མཁན་ནང་ནས། འོ་ད་ང་དང་མཐུན་ཕྱོགས་བྱང་ཆུབ་པའི་སེམས་ཡོངས་སུ་བཟུང་བའི་གནས་སྐབས་ལ་ཡིན་ནོག། ད་དེ་ཙོགས་སེ་ལེའུ་ལ་ང་དང་ལེའུའི་གཞུང་བཤད་པ་དང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་གནས་སྐབས་ཡིན་ནོག། དེ་བོ་ལ་ཡང་སྦྱོར་བ་སྔོན་དུ་འགྲོ་བའི་ཆོས། དངོས་གཞི་དམ་བཅའ་བ། མཇུག་རང་གཞན་དགའ་བ་བསྒོམ་པ་ཟེར་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས། འོ་ད་ང་དང་སྦྱོར་བ་སྔོན་དུ་འགྲོ་བའི་ཆོས་གསུངས་པའི་གནས་སྐབས་སུ་ན། དེ་བོ་ལ་ཡང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ད་སྔ་ལ་ང་དང་ཚོགས་བསགས་ཅེས་པོ་ལ་གཙོ་བོ་ལེའུ་གཉིས་པའི་ནང་ནས་ཡན་ལག་བཞི་དང་། དེ་ང་དང་ལེའུ་གསུམ་པ་ཁོ་རང་རང་ནང་ནས་དེ་ང་དང་རྗེས་སུ་ཡི་རང་བའི་ཡན་ལག། ཆོས་འཁོར་བསྐོར་བར་བསྐུལ་བའི་ཡན་ལག། མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག། དགེ་བའི་རྩ་བ་གཞན་དོན་དུ་བསྔོ་བའི་ཡན་ལག་གསུངས་ཏེ་སྣ་ཁ་བཞི་བསྡོམས་ཏེ་ནང་སྣ་ཁ་བརྒྱད་པོ་ཞུ་ཚར་ཏེ་ནོག། འོ་ད་དེ་རིང་ང་དང་ཨི་ཁ་ནས་ཀ་བོ་ས་བཅད་གཉིས་པ་བློ་སྦྱོང་བ་ཞུ་མཁན་པོ་ཞུ་ཅེས་ཡིན་ནོག། ད་དེ་ཙོགས་སེ་བློ་སྦྱོང་ཅེས་པོ་ལ་ཡང་བློ་སྦྱོང་བ་དངོས་དང་། དེ་ནི་ང་དང་བློ་སྦྱོང་ཅེས་དགོས་ཤེས་ཡིན་མཁན་ནི་བསྟན་མཁན་པོ་དེ་ནི་ང་དང་རྒྱུ་མཚན་ལྡན་པ་རང་ཡིན་ནོག་གསུངས་ས་བསྟན་ཅེས་ཤིག་ནང་། ང་དང་ཀ་བོ་སྒེར་རེ་ཐོག་པའི་ཁ་ནས་ལུས་བྱེ་བྲག་ཏུ་གཏོང་བ་དང་། འོ་དེ་ན་ཙོགས་དེ་ནི་བློ་སྦྱང་གི་འབྲས་བུ་གཞན་དོན་དུ་བསྔོ་བ་ཟེར་ཏེ་སྣ་ཁ་བཞི་ཡོད་མཁན་ནི་ནང་ནས། འོ་ད་ང་དང་དང་པོ་བློ་སྦྱོང་ངོ་གསུངས་པའི་གནས་སྐབས་སུ་ན་ཡིན་ནོག། འོ་ད་ཨི་བློ་སྦྱོང་བ་ཞུ་མཁན་པོ་སྤྱིར་བཏང་ནི་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན། ད་ང་དང་བྱང་ཆུབ་པའི་སེམས་རིན་པོ་ཆེ་ཞུ་མཁན་པོ་ལ་སླ་མོ་ན་མཉམ་པོ་ང་དང་སྐྱེ་ཐུབ་ཅེས་མ་ཁག་པོ་ནང་ཁག་པོ་ཡིན་ཀྱག་ཞུ། སོང་པ་སང་ནས་བྱང་ཆུབ་པའི་སེམས་པོ་ང་དང་རྒྱུད་ལ་སྐྱེ་ཅེས་སི་ཕི་ཡ། རང་ངི་དེ་ནི་ང་དང་བསམ་བློ་བཏང་ཕྱོགས་པོ། ཡང་ན་རང་ངི་བསམ་བློ་བཏང་སྟངས་པོ་ཁྱེར་ཏེ་ན། བྱང་ཆུབ་སེམས་དཔའི་སྤྱོད་པ་ནང་འབྲེལ་ཡོད་མཁན་ཅིག་གི་ཐོག་པའི་ཁ། ང་དང་ཐུགས་བསམ་གསལ་སྟངས་པོ། ང་དང་སྦྱོང་བརྡར་བཏང་སྟེ་ཡིན་པ་སང་ད་དེ་བོ་ལ་བློ་སྦྱོང་བ་ཟེར་ཏེ་ཞུ་ཡོད་ཀྱག། སོང་པ་སང་ནས་ཕྱོགས་གཞན་ཅིག་ནས་ང་དང་ལ་མོ་བཅོས་ཏེ་ཞུ་ན། དག་ས་ཡིན་དེ་ནི་ང་དང་སྦྱང་བྱ་ཅན་པོ་བློ་བོ་ཀ་བོ་ཡིན་ཀྱག་ཞུ་ན། ང་དང་ནི་དག་ས་ཨི་པ་བསམ་པ་རྩོག་པོ་ངན་པ་ནང་འབྲེལ་ཏེ་ཡོད་མཁན་ཡིན། ང་དང་སེམས་སི་ཐོག་པའི་ཁ་རྣམ་རྟོག་འདྲ་མིན་སྣ་ཚོགས་ཡོད་མཁན། འོ་དེ་ཙོགས་སེ་དེ་ནི་བསམ་བློ་བོ་ཁྱེར་ཏེ་ན་འགྱུར་བ་བཏང་སྟེ་ ང་དང་རྣམ་རྟོག་མ་ནེ་མེད་ཁན་ཅིག། འོ་ཏེ་ན་ཙོགས་ཏེ་ནེ་ང་དང་བསམ་པ་སོག་པོ་ངན་པ་མ་ནེ་མང་པོ་ཞིག་མེད་ཁན་ཅིག་གི་བསམ་པ་བཟང་པོ་ཞིག་གི་འགྱུར་ཅེས་སི་ཕི་ཡ་སྦྱོང་བརྡར་བཏང་ཁན་པོའི་བཞག་སྟེ་ན་ད་ཏེ་བོ་ལ་བློ་སྦྱོང་བ་ཟེར་ཏེ་ཞུ་ཡོད་ཀྱག། འོ་ད་ཅི་ཡ་ཞུ་ན་ཨི་ཙོགས་སེ་ང་དང་སྦྱོང་བརྡར་རྒྱལ་ལ་ཞིག་བཏང་སེ་རང་ཡིན་ཏེ་ནེ་ང་དང་སེམས་པ་སོག་པོ་ངན་པའི་རིགས་པོ་ཚང་མ་ཙམ་ཉན་ཁན་མེད་ཁན་ཅོ་ཨིན། ལགས་མོ་ཅོ་ཨིན་ཅི་ནང་མེད་ནེ་ང་དང་ཏེ་ཙོགས་སེ་བྱང་ཆུབ་པའི་སེམས་རིན་པོ་ཆེ་ཟེར་ཁན་བོ་ང་དང་རྒྱུད་ལ་སྐྱེ་ཐུབ་ཅེས་མ་དཀགས་པོ་ཨིན་ཀྱག། འོ་ཏེ་སོང་པ་སང་ནེ་ད་ཨི་བྱང་ཆུབ་པའི་སེམས་རིན་པོ་ཆེ་སྐྱེ་ཅེས་སི་ཕི་ཡ་ཏེ་ནེ་ང་དང་བློ་སྦྱོང་བའི་རིམ་པ་ཚང་མ་སྟན་ན་མཛད་དེ་ཨིན་ཀྱག་ཞུ། ད་བློ་སྦྱོང་ཅེས་ཟེར་ཁན་ནི་ཚིར་ཀ་ཚང་མའི་སང་སྔན་ལ་ཅི་ཡོང་ཀྱག་ཞུ་ན་ང་དང་རང་འདོད་དང་ཏེ་ནེ་ང་དང་ཡིན་ད་གཞན་མའི་ཕི་ཡ་བསམ་པ་བོར་ཁན་གཉིས་ཀའི་ནང་ནེ་གཙོ་བོ་ཏེ་ནེ་རང་ཡང་རང་འདོད་པོ་ཚང་མ་སྤང་དགོས་ཟེར་ཏེ་ཏེ་བོ་གསུངས་པ་ནོག། སོང་པ་སང་ཨི་ཙོགས་སེ་རང་ང་རང་འདོད་རང་གཅིག་པོའི་ཕི་ཡ་མ་ནེ་བསམ་བློ་མ་ནེ་བཏང་མི་ཁྱོད་ཁན། ཏེ་ནང་ནང་བསམ་པ་མང་པོ་ཞིག་བཏང་ཐུབ་པ་ན་རང་གཉེན་དྲུང་པོ་ཞིག་ཕི་ཡ། མཛའ་བོ་ངོ་ཤེས་ཤིག་གི་ཕི་ཡ། རུ་བ་ཁྱིམ་མཚེས་ཤིག་གི་ཕི་ཡ་མ་ནེ་ཡང་ཅང་ང་དང་སྤྱི་ཚོགས་ཆེན་མོའི་ཐོག་པའི་ཁ་ཏེ་ཙམ་ཞིག་བསམ་པ་བཏང་མི་ཐུབ་པའི་ཡོད་ན། འོ་ཏེ་ཙོགས་པོ་ཏེ་ནེ་ང་དང་བསམ་པ་བཏང་ཐུབ་ཅེས་ཅན་ཅིག་ག་གྱུར་པ། རང་ངི་ཏེ་ནེ་ང་དང་རུ་བ་ཁྱིམ་མཚེས་དང་རང་ངི་གཉེན་དྲུང་པོ་ནང་རང་ངི་མཛའ་བོ་ངོ་ཤེས་དང་ཏེ་བོ་ནི་སང་ཁག་ཆེ་བོ་རང་ཏེ་ནེ་མ་ནེ་ཅང་གང་མེན་པ་ཚང་མའི་སང་ཁག་ཆེ་ཤོས་པོ་གཞན་ཨིན་བསམ་ཁན་ནི་བསམ་པ་ས་ལ་ཡོད་ཁན་ཡོད་ན། འོ་ཏེ་ཙོགས་སེ་ཏེ་ནེ་ང་དང་ཐུགས་བསམ་སལ་ཅེས་སི་ཕི་ཡ་གཙོ་བོ་གཞན་ཕན་ནི་བསམ་པ་ཞུ་ཁན་བོ་ཨིན་ནོག། ད་སོང་པ་སང་ནེ་ཏེ་ཙོགས་སེ་གཞན་ཕན་ནི་བསམ་པ་བཟང་པོ་ཞིག་སྐྱེད་ན་ཏེ་ནེ་ང་དང་བྱང་ཆུབ་སེམས་དཔའི་ཏེ་ནེ་ང་དང་ཐུགས་བསམ་སལ་ཏན་ཅིག་ནང་ཙོགས་ང་དང་འབྲེལ་གྱུར་ཏེ་ཡོད་པ་སང་ཏེ་བོའི་ཁ་ནེ་ང་དང་བློ་སྦྱོང་སྟེ་ཏེ་ནེ་བྱང་ཆུབ་པའི་སེམས་རིན་པོ་ཆེ་ཞུ་ཁན་བོ་སྐྱེ་ཐུབ་པ་ཀྱག་ཞུ། ད་ཏེ་བོ་ཚོ་ང་དང་ཅིའི་ཁ་ནེ་རག་ལས་ཀྱག་ཞུ་ན་རང་རང་སོ་སོ་ཏེ་ནེ་ཐུགས་བསམ་སལ་ཅེས་པའི་ཁ་རག་ལས་ཏེ་ནོག་ཟེར་ཏེ་གསུངས་འདུག་ཨ། ཀའོ། ཏེ་ནེ་ང་དང་སེམས་ཅན་ཁམས་ནི་དཔག་མེད་ལ། ཕན་འདོད་རྟེན་ནི་དེ་འདྲའོ། གཞན་ཕན་ལས་ལ་མཐུ་མེད་ཀྱང་། དེ་ཡི་བསམ་པ་རྟག་ཏུ་བྱ། གང་ལ་བསམ་པ་དེ་ཡོད་པ། དེ་ནི་དེ་ལ་དོན་གྱིས་ཞུགས། ཟེར་ཏེ་གསུངས་པ་ཟེར་ཏེ་འདུག་ཨ། ད་ཀ་ཟུག་ང་དང་མི་རང་རང་སོ་སོ་སེམས་ཅན་ནི་ཁམས་མོས་པ་ཞུ་ཁན་བོ་མ་མང་པོ་ཞིག་ཨིན་ནོག། མི་འདྲ་མི་འདྲ་ཡོང་བ་ཀྱག་པ། ང་དང་ཁ་ཅིག་གི་ཏེ་ན་མི་གཞན་མའི་དོན་དག་རྐྱང་རྐྱང་བསམ་པ་བཏང་ཁན་ཡོང་ང་ནོག། ཁ་ཅིག་གི་ཏེ་ན་གཉེན་དྲུང་པོ་གཅིག་པོའི་ཕི་ཡ་དོན་དག་བསམ་པ་བཏང་ཁན་ཡོང་ང་ནོག། ཁ་ཅིག་གི་ཕི་ཡ་ང་དང་རང་མཛའ་བོ་ངོ་ཤེས་གཅིག་པོའི་ཕི་ཡ་བསམ་པ་བཏང་ཁན་ཡོང་ང་ནོག། ཁ་ཅིག་ནི་རང་ངི་ཏེ་ནེ་ནང་ཁང་པ་གཅིག་པོའི་ཕི་ཡ་བསམ་པ་བཏང་ཁན་ཡོང་ང་ནོག། འོ་ཏེ་ཙོགས་སེ་ད་ང་དང་ད་ཅི་ཆོག་ག་བསམ་པ་བོ་མ་ནེ་སྣ་མིན་སྣ་ཚོགས་ཤིག་འཁོར་ར་ཀྱག་པ། ཨིན་ན་ཡང་ད་ང་དང་ཏེ་ན་ནང་ཙོགས་ལ་འོ་ད་ཅི་དགོས་ས་ཀྱག་ཞུ་ན། སུ་ཞིག་གི་ཕན་ཐོགས་ས་ཡོད་ན་ཕན་ཐོགས་ཅེས་ཅན་ན་བསམ་པ་བོ་ང་དང་སྐྱེ་དགོས་ཅེས་ཅན་མ་ཁག་ཆེན་མོ་ནོག། ད་ཏེ་བས་ན་ན་གཙོ་བོ་ཆེ་བ་བོ་རང་ནང་འབྲེལ་ཡོད་ཁན་ཅིག་པོ་ཕི་ཡ་མ་ནེ་མེན་པ། རང་དང་འབྲེལ་མེད་དོན་གཞན་ཅིག་གི་ང་དང་སེམས་ཅན་སྡུག་བསྔལ་ལས་སུ་དང་སུ་ཞིག་མནར་ཏེ་ཡོད་ན་ཡང་ཏེ་ཚང་མ་ལ་སྡུག་བསྔལ་ཡོང་ཅེས་སི་ཏེ་ནེ་ང་དང་ཀ་བོ་རྐྱེན་པོ་ཚང་མ་མེད་ཁན་ཅོ་ཅེས་དང་བདེ་བ་ཐོབ་ཅེས་སི་ཆ་རྐྱེན་ཚང་མ་བསྐྲུན་ཅེས། ཏེ་ན་ཙོགས་པ་ཏེ་ནེ་ང་དང་སུ་ཞིག་ག་ང་དང་སེམས་མི་ནང་ཁུ་བ་དཀའ་ངལ་ཏེ་ནེ་ང་དང་བཀྲ་མ་ཤིས་པ་ཅི་ཞིག་ཡོད་ན་ཏེ་ཚང་མ་མེད་ཁན་ཅོས་ཏེ་ཏེ་ནེ་ཁོ་བ་བཀྲ་ཤིས་པོ་ཞིག་ནང་དོན་འགྲུབ་པ་ཞིག་མི་ཚེ་དོན་དང་ལྡན་པ་ཞིག་ཡོང་ཅེས་སི་ཕི་ཡ་ང་དང་ཐུགས་ཕན་གསོ་ཐུབ་པས་ན་ད་ཏེ་བོ་མ་ནེ་རྒྱལ་ལ་ཨིན་ཀྱག་ཞུ་ཀྱག། སོང་པ་ད་ཏེ་ཙོགས་སེ་ཐུགས་ཕན་གསོ་ཅེས་ཤིག་གི་ཕི་ཡ་ང་དང་པད་ང་དང་རྒྱུ་ནོར་ལོངས་སྤྱོད་ཆེན་མོ་ཞིག་ཡོད་ཁན་ཅིག། ཡ་ཏེ་ན་ཙོགས་ང་དང་ཐོབ་གོ་ས་ཡོད་ཁན་ཅིག། གཏམ་སྙན་གྲགས་ཡོད་ཁན་ཅིག་ཏེ་ཟུག་ཞིག་ཅང་གང་མེད་ན་ཡང་ཞུ་ནོག་ད། ཏེ་ཟུག་ཞིག་བསམ་པ་ཞིག་མ་ནེ་མེད་པ། ཏེ་ཟུག་ཞིག་གི་ཐོག་པ་ཁ་ནེ་ང་དང་རོགས་ཤིག་ཅང་ཅོ་ཉན་ཅེས་མེད་པ་ཨིན་ན་ཡང་ནི་ང་དང་དུས་རྒྱུན་དུ་ནམ་ཨིན་ནའང་རང་ངི་སེམས་མེད་ཀ་ངས་གཞན་མ་བདེན་པའི་རང་ཕན་ཅེས་སི་ཀ་ཟུག་ཞིག་ཡང་ཅོ་ཨིན་ཧེ་བསམ་ཁན་ནི་བསམ་པ་ལགས་མོ་ནམ་ཨིན་ནའང་སེམས་མི་ནང་འཁོར་དགོས་ས་ནོག་གསུངས་པ་ཟེར་ཏེ། ཅི་ཡ་ཞུ་ན་ཏེ་ཙོགས་སེ་བསམ་བློ་ཞིག་འཁོར་ར་ན་ཀ་ཏོ། ད་ནི་ཀུ་ལེ་ཀུ་ལེ་ཞིག་ག་བསམ་པ་བོ་བཟང་པོ་ནང་བསམ་པ་བོ་ལགས་མོ་ནང་བསམ་པ་བོ་ནི་སྤྱི་ཡོངས་སུ་ཐོག་པའི་ཀ་ཡོད་ཁན་བོའི་བཞག་སྟེ། འོ་ད་ཏེ་བོའི་རྐྱེན་ཅོས་སེ་ཏེ་ནེ་ང་དང་བདེན་པ་རང་ཏེ་ཙོགས་སེ་ཕྱག་ལས་གང་ཤན་ཅིག། ཏེ་ཙོགས་སེ་ང་དང་ནུས་པ་ཆེན་མོ་ཞིག། ཏེ་ཙོགས་སེ་ཏེ་ནེ་ང་དང་སྤྱི་ཚོགས་ལ་ཕན་པོ་ཅན་ཅིག་ཞབས་ཕྱི་ཞིག་སྒྲུབ་ཐུབ་ཅེས་ཅན་ཅིག་ཡོང་ང་ནོག། འོ་དེ་སོང་པ་སང་ད་ང་དང་བསམ་པ་བོ་རྒྱལ་ལ་ཅིག་ང་ལ་མེད་ན་དེ་ནི་དེ་ཀ་བོ་ཁྱེད་དང་ང་དང་ལས་ངོ་མ་བོ་ཅོ་ཅེས་ཅན་པའང་ཡོང་ང་མ་ནོག། སོང་པ་སང་བསམ་པ་བོ་བཟང་པོ་ཅིག་ཡོད་ན་ལས་ངོ་མ་ཅོ་ཅེས་ཅན་ནི་ཁྱུད་དང་དཔལ་དང་གཟི་བརྗིད་ཅིག་ཅང་གང་མེད་ན་ཡང་བསམ་པ་བཟང་པོ་ཡོད་མཁན་བེ་ཅས་ཏེ་རང་བཞིན་ལ་དེ་ཞོར་ལ་ཡོང་ཐུབ་པ་ནོག་ཟེར་ཏེ་གསུངས་པ་ནོག། འོ་དེ་སོང་པ་སང་ད་ང་དང་བསམ་པ་བཟང་པོ་དགོས་ཤེས་མ་ཁག་ཆེན་མོ་ཡིན་ཡག། འོ་དེ་སོང་པ་སང་ན་དེ་ནི་ང་དང་ཆོས་རྣམས་ཐམས་ཅད་རྐྱེན་ཡིན་ཏེ་འདུན་པའི་རྩེ་ལ་རབ་ཏུ་གནས་ཟེར་ཏེ་གསུངས་པ་མཛད་དེ་འདུག་པ། སོང་པ་སང་ང་དང་ཚང་མ་གཅིག་ནང་གཅིག་ག་བརྟེན་ཏེ་ཡོང་ང་ནོག། གཅིག་ནང་གཅིག་ག་ང་དང་འབྲེལ་ཏེ་ཡོང་ང་ནོག། དེ་སོང་པ་སང་ཚང་མའི་སང་ཁག་ཆེ་ཤོས་པོ་རང་ངི་ཐུགས་སེམས་མི་ནང་ཀོ་འཁོར་དགོས་ཤེས་ཅན་པོ་ཡིན་ནོག། རང་ང་འདོད་པ་ཡོང་དགོས་ཤེས་ཅན་པོ་ཡིན་ནོག། རང་ང་དམིགས་ཡུལ་རྒྱལ་ལ་ཅིག་ཡོང་དགོས་ཤེས་ཅན་པོ་ཡིན་ནོག་གསུངས་པ་མཛད་དེ། ནས་དེ་མ་ཚད་པའི་དག་ས་ང་དང་སྐྱོབ་པ་རིན་པོ་ཆེ་དགོངས་གཅིག་གི་ང་དང་ཉི་ནང་འགྲེལ་པ་འོ་ནས་ནང་ང་ཡ་དེ་མ་ཚད་པའི་སྣང་མཛད་ཡེ་ཤེས་སྒྲོན་མེའི་འགྲེལ་པ་འོ་ནས་ནང་ང་ང་དང་ཆོས་ཀུན་སྔོན་དུ་ཡིད་འགྲོ་ཡིད་གཙོ་ཡིན་ཟེར་ཏེ་གསུངས་པ་མཛད་དེ་འདུག་པ། འོ་སོང་པ་སང་ཅི་དང་ཅི་ཞིག་གི་ནང་དུ་ཚང་མའི་སང་ང་ལ་ཁག་ཆེ་ཤོས་པོ་བསམ་པ་རང་ང་ལ་ཆ་ནོག། དེ་སོང་པ་བསམ་པ་རང་ཙམ་ཞིག་རྒྱལ་ལ་ཡོད་ན་དེ་ཀུན་ནས་བསླང་བའི་ལས་ཚང་མ་དགེ་བ་འགྱུར་ར་ནོག། བསམ་པ་ཙམ་ཞིག་ང་དང་ལགས་མོ་ན་རྒྱལ་ལ་མེད་ན་དེ་ཀུན་ནས་བསླང་བའི་ང་དང་ལས་ཤིག་ཅི་ཡོད་མཁན་ཚང་མ་མི་དགེ་བ་འགྱུར་ར་ནོག་ཟེར་ཏེ་གསུངས་འདུག། འོ་དེ་སོང་པ་སང་ད་ཐོག་མར་ང་དང་མགོ་མ་རང་ཀ་བོ་བསམ་པ་བཟང་པོ་ཡོང་དགོས་ཤེས་ཅན་པོ་མ་ཁག་ཆེན་མོ་ཡིན་མཁན་པོ་གསུངས་པ་མཛད་དེ་ཡིན་ཀྱག། ད་སོང་པ་སང་ནི་ང་དང་བསམ་པའི་ནང་ནས་ཡང་ད་གཙོ་བོ་ཅི་བསམ་པ་ཞིག་སྐྱེ་དགོས་ཟེར་ཞུ་ན། གཙོ་བོ་ཁྱེད་དང་ད་དག་ས་ང་དང་ཨི་ཁ་ནས་དགེ་བའི་བསམ་པ་ཞིག་སྐྱེ་དགོས་ཤེས་ཡོད་ཀྱག། དགེ་བའི་ནང་ནས་ཡང་ང་དང་ད་གཙོ་བོ་ང་དང་ཚིར་ཁ་ནང་བཞིན་བཅོ་ན་དེ་ནི་སྦྱིན་པའི་ཕ་རོལ་ཏུ་ཕྱིན་པའི་ཉམས་ལེན་ཅིག་གི་ནང་ང་དང་འགོ་ཚུགས་བཅོས་ཏེ་དེ་བའི་ཁ་ནས་ད་བྱང་ཆུབ་སེམས་དཔའི་བསླབ་བྱའོ་བསླབ་དགོས་ས་ཀྱག། ཉམས་ལེན་པོ་བཅོ་ཅེས་སི་ཚིར་ཁ་བའི་དེ་བའི་ཁ་ནས་འགོ་ཚུགས་བྱས་ཀྱག་པ། སོང་པ་སང་ད་དེ་ཙོགས་སེ་ང་དང་སྦྱིན་པ་བཅོ་ཅེས་སི་ཉམས་ལེན་པོ་ཁྱེད་དེ་ན་གཙོ་བོ་ང་དང་ལུས་སྦྱིན་པ་བཏང་ཅེས་ཡོད་དེ་ནོག། དེ་ན་གཙོ་བོ་ལོངས་སྤྱོད་སྦྱིན་པ་བཏང་ཅེས་ཡོད་དེ་ནོག། དེ་ན་གཙོ་བོ་དགེ་བ་དེ་ནི་ང་དང་དགེ་བའི་ཐོག་པའི་ཁ་ནས་ང་དང་སྦྱིན་པ་ཀ་བོ་ང་དང་ཕུལ་ཅེས་ཡོད་དེ་ནོག། སོང་པ་སང་ནི་ད་དེ་བའི་ནང་ནས་ཡང་ང་དང་ད་དག་ས་ཡི་ཉམས་ལེན་ནི་ཚིར་ཁ་འོ་ནས་ན་གསུང་སྟངས་ནང་བཞིན་བཅོ་ན་ཚང་མའི་སང་ཁག་ཆེ་ཤོས་པོ་དེ་ནི་མགོ་མ་ང་དང་མི་ཞིག་ག་དེ་ནི་ཀ་བོ་ཁྱེད་དེ་ན་ལུས་དེ་ནི་ང་དང་ཐོག་པའི་ཁ་སྦྱིན་པ་བཏང་དགོས་ཤེས་ཅན་ནི་དེ་ནི་བློ་སྦྱོང་དགོས་ཤེས་ཅན་པོ་མ་ཁག་ཆེན་མོ་ཡིན་གསུང་བ་མཛད་ད་ནོག། ཅི་ཡ་ཞུ་ན་ང་དང་ད་དག་ས་ཨི་དེ་གཟུགས་པོ་ཙོགས་པོ་ཁྱེད་དེ་ན་དེ་བོ་ལ་བརྟེན་ཏེ་བདག་འཛིན་ནི་སེམས་ཤུགས་ཆེན་མོ་སྐྱེ་ཡ་ནོག། དེ་བོ་ལ་བརྟེན་ཏེ་ཆགས་པ་སྐྱེ་ཡ་ནོག། དེ་བོ་ལ་བརྟེན་ཏེ་སྡང་བ་སྐྱེ་ཡ་ནོག། སོང་པ་སང་དེ་ཙོགས་སེ་ཆགས་པ་ནང་སྡང་བ་བདག་འཛིན་ནི་སེམས་ཚང་མ་མེད་མཁན་ཆ་ཅེས་སི་ཕི་ཡ་ཡིན་ན་གཟུགས་པོ་རང་དེ་ནི་ང་དང་ཕངས་པ་མ་ནི་མེད་མཁན་ཅིག་གི་ཐོག་ནས་བཏང་ཐུབ་པས་ན་འོ་དེ་ནི་ཚང་མའི་སང་ང་ཆེ་ཤོས་པོ་དེ་བོ་ཡིན་གསུང་བ་མཛད་ད་ནོག། སོང་པ་སང་དག་ས་ང་དང་མཎྜལ་ལི་ཉམས་ལེན་ཅོ་མཁན་ཅིག་ཙོགས་ཤིག་ཡིན་ན་ཡང་བདག་གི་ལུས་ལོངས་སྤྱོད་དགེ་བའི་རྩ་བ་རྣམས་མཆོད་པར་འབུལ་ལོ། བཞེས་སུ་གསོལ། བདག་ལ་རྟོགས་པ་མཆོག་ཏུ་རྒྱས་པར་མཛད་དུ་གསོལ་ཟེར་ཏེ་གསུང་བ་མཛད་དེ་འདུག་པ། སོང་པ་སང་མཎྜལ་ཕུལ་བའི་ནང་ཡང་མཎྜལ་ལི་ནང་ནས་ཡང་ཇི་ལྟར་ང་དང་མང་པོ་ཕུལ་ཅེས་ཡོད་ཀྱག། རང་རང་སོ་སོ་གསེར་དངུལ་གཡུ་བྱུ་རུ་མུ་ཏིག་རིན་པོ་ཆེའི་རིགས། འོ་དེ་ན་གཙོ་བོ་དེ་ནི་ང་དང་ཆ་རྐྱེན་དང་འབྲུ་ཕུན་སུམ་ཚོགས་པ་ལ་སོགས་པ་མང་རྒྱུ་ཆ་ལག་མོ་ལ་ཕུལ་ཅེས་ཡོད་ཀྱག་པ། དེ་ནང་ནས་མཎྜལ་གོ་ཆོད་པོ་ཅིག་གྱུར་དགོས་ཟེར་ན། རང་གི་ལུས་ངག་ཡིད་གསུམ་རང་གི་དྲིན་ཅན་རྩ་བའི་བླ་མ་དང་། དེ་ནི་ཡི་དམ་ལ་ཁྱད་པར་མེད་པ་ཅིག་ལ་རང་གི་བསམ་པ་བཟང་པོ་ཅིག་གི་ཐོག་ནས་ཕུལ་དགོས་ཤེས་ཅན་ནི་འདུ་ཤེས་པོ་སྐྱེ་དགོས་ཤེས་ཁག་ཆེན་མོ་ཡིན་གསུང་བ་མཛད་དེ་འདུག་པ། འོ་དེ་བའི་ཁ་ནས་ཅི་ཆ་ཀྱག་ཞུ་ན། ཨི་ང་དང་ཡང་དག་ས་གཟུགས་པོ་ནང་འབྲེལ་ཡོད་མཁན་ནི་བདག་འཛིན་ནི་སེམས་དྲག་པོ་བོ། ཨི་ང་དང་གཟུགས་པོ་ནང་འབྲེལ་ཏེ་ཆགས་པ། ཨི་གཟུགས་པོ་ནང་འབྲེལ་ཏེ་སྡང་བ་དེ་ཚང་མ་མེད་མཁན་ཆ་ཅེས་ཡིན་པ་སང་། འོ་ད་གཙོ་བོ་དེ་ནི་ང་དང་ད་ལུས་སི་དེ་ནི་ཐོག་པའི་ཁ་ནས་སྦྱིན་པ་བཏང་ཅེས་ཅན་པོ་ཁག་ཆེན་མོ་ཡིན་གསུང་བ་མཛད་དེ་ནོག། དང་པོ་བོ་དེ་བོ་ནོག། དེ་ནས་དེ་སྟེང་ནས་ང་དང་ལོངས་སྤྱོད། དེ་སྟེང་ནས་དགེ་བ། འོ་དེ་སང་ཀ་དེ་ནི་ང་དང་ཚིར་ཁ་ཅོས་སེ་ཉམས་ལེན་ཅོ་དགོས་ས་ནོག་ཟེར་ཏེ་གསུང་བ་ནོག། ད་སོང་པ་སང་ང་དང་ཡི་ཁག་ཆེ་ཤོས་ཤིག་ཅི་ཡིན་ཀྱག་ཞུ་ན། ད་དག་ས་ཡི་རྩ་བ་ཁོ་རའི་ནང་གསུང་བ་མཛད་དེ་འདུག་པ། ལུས་དང་དེ་བཞིན་ལོངས་སྤྱོད་དང་། དུས་གསུམ་དགེ་བ་ཐམས་ཅད་ཀྱང་། སེམས་ཅན་ཀུན་གྱི་དོན་སྒྲུབ་ཕྱིར། ཕངས་པ་མེད་པར་གཏང་བར་བྱ། གསུང་བ་མཛད་དེ། དེ་ནི་བདེན་པའི་དོན་དག་ད་ང་དང་ཡི་དག་ས་རང་ང་ཡོད་མཁན་ནི་ཡི་གཟུགས་པོ་བོ་ཞུ་ནོག། ད་ཡི་གཟུགས་པོ་ཁྱེད་ན་ང་དང་བདེན་པའི་མ་རང་ངི་ཕ་མ་བཀའ་དྲིན་ཅན། དེ་ནང་ན་རང་ངི་ཨ་མ་ལས་བརྟེན་མ་མེ་ཡ་ཚིག་མ་བཅུག་པ། ཆུ་ཡ་ཁྱེར་མ་བཅུག་པ། མ་ནི་གཅེས་སྐྱོང་ཅོས་སེ་ཁྱོང་མཁན་ནི་གཟུགས་པོ་ཅིག་ཡིན་ནོག་པ། སོས་ཏེ་བོར་མཁན་ནི་གཟུགས་པོ་ཅིག་ཡིན་ནོག། ད་དེ་ཙོགས་སེ་གཟུགས་པོ་ཁྱེད་ན། ད་ང་དང་དག་ས་གཟུགས་པོ་འགྲིག་ཙམ་ཆེན་མོ་འདུག་སྟེ་དེ་ནས་དེ་བའི་ཁ་རང་འབྲེལ་ཡོད་མཁན་ནི་བསམ་བློའང་ཁེ་ཏེ་ན་འགྲིག་ཙམ་རྒྱལ་ལ་བཏང་ཤེས་མཁན་ཀ་བོ་ང་དང་ཆོས་དང་འབྲེལ་ཡོད་མཁན་ནི་བསམ་པ་རྒྱལ་ལ་ཅིག་འཁོར་ཐུབ་མཁན་ཅིག་ཡོད་ན་དེ་ནས་དེ་བའི་ཁ་ནས་ད་ཅི་ཆ་བོ་ཤེས་ཡོད་ཀྱག་ཞུ་ན་ད་ང་དང་གཟུགས་པོ་ཁེ་ཏེ་མ་ནས་ཕངས་པ་མ་ནས་མེད་མཁན་ཅིག་ག་སྦྱིན་པ་བཏང་དགོས་ས་ནོག་ཟེར་ཏེ་གསུངས་པ་ནོག། ད་གསུངས་པ་སང་གཟུགས་པོ་སྦྱིན་པ་བཏང་ཅེས་ཟེར་འགྲོ། ང་དང་རྒྱུ་ནོར་ལོངས་སྤྱོད་སྦྱིན་པ་བཏང་ཅེས་ཟེར་འགྲོ། ཡང་ང་དང་དགེ་བ་གཞན་དོན་དུ་བསྔོ་དགོས་ཤེས་ཅན་ཅིག་སྦྱིན་པའི་ཚུལ་ལ་ཕུལ་ཅེས་ཅན་ཅིག་ཡིན་འགྲོ། ཅི་ཡིན་ན་ཚང་མའི་སང་ཁག་ཆེ་ཤོས་པོ། དེ་ནས་སྦྱིན་པའི་གནས་སྐབས་ལ་གཏོང་སེམས་ཁྱད་པར་ཅན་སྐྱེ་དགོས་ཤེས་ཁག་ཆེན་མོ་ཡིན་གསུངས་པ་ནོག། ཙམ་ཞིག་ང་དང་གཏོང་སེམས་ཁྱད་པར་ཅན་ཅིག་སྐྱེ་ཡ་མེད་ན། དེ་ནས་མ་སྐྱེ་མཁན་ནི་དགེ་བ་ཙམ་ཞིག་སྦྱིན་པ་ཙམ་ཞིག་སལ་ལེ་ནང་དེ་ཚང་མ་དེ་ནས་གཟུགས་བརྙན་ཙོགས་སི་སྦྱིན་པ་ཞིག་ཡིན་གསུངས་པ་ཙ་ད་ནོག། ཅི་ཡིན་ནོག་ཞུ་ན། དཔེར་ན་ང་དང་གནམ་མི་དཀྱིལ་ལ་ཡོད་མཁན་ནི་ཟླ་བ་བོ་ཟླ་བ་ངོ་མ་བོ་གྱུར་ཏེ་ཡོད་དེ་ནོག་པ། ཡིན་ན་ང་དང་དག་ས་རྫིང་ངི་ནང་ཤར་ཏེ་ཡོད་མཁན། ཆུ་རྫིང་ངི་ནང་ཤར་ཏེ་ཡོད་མཁན། འཁྱིལ་ཆུ་ནི་ནང་ཤར་ཏེ་ཡོད་མཁན་ནི་ཟླ་བ་བོ་ཟླ་བ་ངོ་མ་མེན་ནོག་པ། འོ་དེ་ཙོགས་པ་དེ་ནི་འཁྱིལ་ཆུ་ནང་ཤར་ཏེ་ཡོད་མཁན་ནི་ཟླ་བ་ཟླ་བ་ངོ་མ་ནང་ཟླ་བ་ཁོ་རང་རང་གི་གསལ་བ་ནང་གསལ་བའི་དོན་དག་བཅོ་མི་ཐུབ་མཁན་ཙོགས་ལ་ནི་ང་དང་ངི་ཀ་བོ་ཙམ་ཞིག་གཏོང་སེམས་ཁྱད་པར་ཅན་ནང་འབྲེལ་མེད་མཁན་ནི་དགེ་བ་ཞིག་བསགས་ན་དེ་ཙམ་ཞིག་གི་གོ་ཆོད་པོ་ཞིག་ཡོང་ཐུབ་པ་མ་ནོག་གསུངས་ནོག། ཀ་བོ་ང་དང་གནམ་མི་དཀྱིལ་ལ་ཡོད་མཁན་ནི་ཟླ་བ་བོས་ཟླ་བ་གསལ་བ་ནང་གསལ་བའི་དོན་བཅོ་ཐུབ་པ་ནོག། དེ་ན་གཙོ་བོར་གཏོང་སེམས་ཁྱད་པར་ཅན་ཞིག་ནང་འབྲེལ་ཡོད་མཁན་ནི་དགེ་བ་ཞིག་བསགས་ཐུབ་པས་ན་དེ་དགེ་བ་བོས་བདེན་པའི་རང་ང་དང་དགེ་བ་སྦྱིན་པ་ནང་འབྲེལ་ཡོད་མཁན་ནི་དགེ་བ་རྒྱལ་ལ་ཞིག་འགྱུར་ར་ནོག། འོ་དེ་ཡིན་པ་སང་ད་གཙོ་བོ་ང་དང་གཏོང་སེམས་ཁྱད་པར་ཅན་པོ་སྐྱེ་དགོས་ཤེས་ཁག་ཆེན་མོ་ཡིན་ནོག་ཟེར་ཏེ་གསུངས་པ་ནོག། ད་དེ་བའི་ནང་ནས་གཙོ་བོ་ང་དང་དག་ས་ཅི་བསམ་པ་འཁོར་དགོས་ས་ཀྱང་ཞུ་ན་རང་གི་ལུས་པོ་སྦྱིན་པ་བཏང་དགོས་ཤེས་ཅན། ད་ལུས་ལ་སྦྱིན་པ་བཏང་དགོས་ཤེས་ཅན་ལ་སྤྱིར་བཏང་མ་ནས་བྱང་ཆུབ་སེམས་དཔའི་དེ་ནས་ང་དང་བྱ་དཀའ་བའི་སྤྱོད་པ་ཞུ་མེད་ད་འོ་དེ་བོ་མ་ཁག་པོ་ཡིན་ཀྱག། ད་ང་དང་ད་བྱང་ཆུབ་སེམས་དཔའ་འོ་ནི་བླ་མའི་ཉམས་ལེན་ནི་ཚིར་ཀ་འོ་ནི་ཁ་མཛད་ད་ན་མཉམ་པོ་འོ་དེ་ནས་ང་དང་ད་ཅི་ཞོག་ག་རེ། ད་ང་དང་ཨི་ཙོགས་སེ་ཀ་བོ། དེ་ནི་བྱང་ཆུབ་སེམས་དཔའི་མིག་སྦྱིན་པ་སལ་ཅེས། དེ་ན་གཙོ་བོ་ང་དང་དབུ་དང་ཡན་ལག་ཚང་མ་སྦྱིན་པ་སལ་ཅེས། རང་ང་དེ་ནི་དེ་ན་གཙོ་བོ་ཁྲ་ཕྲུ་གུ་ཙོགས་ཤིག་ཡིན་ན་ཡང་འོ་ད་ནི་སྦྱིན་པ་སལ་དགོས་ཤེས་ཅན་ནི་གནས་སྐབས་ཅིག་ཤར་ར་ན་དེ་ནི་དེ་བའང་སྦྱིན་པའི་ཚུལ་ལ་མ་ནི་ཕངས་པ་མེད་པ། རང་དང་ཡིན་ན་ཡིན་རང་ནང་འབྲེལ་ཡོད་མཁན་ཚང་མ་དེ་ནི་ཅི་ཚང་མ་སྦྱིན་པ་བཏང་ཐུབ་མཁན་ཅན་ནི་གཏོང་སེམས་ཁྱད་པར་ཅན་སྐྱེ་ནོག་པ། འོ་དེ་འོ་དེ་ནི་ང་དང་བྱང་ཆུབ་སེམས་དཔའི་བྱ་དཀའ་བའི་སྤྱོད་པ་ཞུ་མཁན་ནི་ཉམས་ལེན་ནི་ནང་ནས་ཚིར་ཁ་ཅིག་ཡིན་ཀྱག་ཞུ། མ་ཁག་པོ་ཞིག་ན་མ་ནི་བཏང་མི་ཐུབ་ཅེས་ཅན་ཅིག། ཡིན་ནའང་ད་གཙོ་བོ་ང་དང་གཟུགས་པོ་བཏང་ཐུབ་ཅེས་མེད་རག། དེ་ན་གཙོ་བོ་དེ་ནི་ང་དང་ད་ཅི་ལོ་དབུ་དང་མགོ་ནང་ཡན་ལག་ཚང་མ་བཏང་ཐུབ་ཅེས་མེད་རག། ས་མ་ཡིན་ནའང་གཙོ་བོ་རང་ངི་དེ་ནི་གཟུགས་པོ་ནང་འབྲེལ་ཡོད་མཁན་ནི་སྦྱིན་པ་བཏང་ཐུབ་ན་དེ་བའང་མ་ང་ཆེན་མོ་ཡིན་ཀྱག་ཞུ། དཔེར་ན་ང་དང་རང་གཟུགས་པོ་ནང་འབྲེལ་ཡོད་མཁན་ནི་ང་དང་ཁྲག་སྦྱིན་པ་བཏང་ཅེས། འོ་དེ་ན་གཙོ་བོ་རང་གཟུགས་པོ་ནང་འབྲེལ་ཡོད་མཁན་ནི་ང་དང་ཅི་ཆོག་ག་རེ་ད། ང་དང་གཟུགས་པོའི་ཐོག་པའི་ཁ་ནས་གཞན་མ་ཞིག་གི་ཅི་དང་ཅི་ཞིག་ཕན་ཐོགས་ཅེས་ཡོད་ནའང་དེ་ན་ང་དང་ད་དག་ས་མཁལ་མ་སྦྱིན་པ་བཏང་ཅེས་ཟེར་ར་ཙོགས། ཡ་དེ་མ་ཚད་པའི་དེ་ནི་ང་དང་གཟུགས་པོ་ནང་འབྲེལ་ཡོད་མཁན་ནི་མིག་སྦྱིན་པ་བཏང་ཅེས་ཟེར་ར་ཙོགས། འོ་དེ་ཙོགས་སུ་དེ་ནི་ང་དང་གཟུགས་པོའི་ཀ་དོན་དག་པོ་རྫིའུ་ཅིག་ཅིག་བཅད་དེ་སྦྱིན་པ་བཏང་ཐུབ་ཅེས་ཅན་ཅིག་ཡོད་པ་ཡིན་ན་ཡང་འོ་དེ་ཚང་མ་གཙོ་བོ་རང་གི་བདག་འཛིན་ནི་སེམས་བྲལ་ཅེས་སི་ཕི་ཡ། གཙོ་བོ་དེ་བོ་ཡིན་ཀྱག། ང་དང་དེ་རིང་ཀ་བོ་རང་གཟུགས་པོ་ནང་འབྲེལ་ཡོད་མཁན་ཅིག་སྦྱིན་པ་བཏང་སྟེ་དེ་བོ་ང་དང་ཁྱབ་བསྒྲགས་བཏང་སྟེ་སྐད་གྲགས་ནང་མིང་ཅན་ཆ་ཅེས་སི་རྒྱུ་དཔལ་འབྱོར་བསགས་སྒྲུབ་བཅོ་ཅེས་སི་ཕི་ཡ་མ་ནི་མིན་པ་བསམ་པ་བཟང་པོ་ཞིག་ནང་འབྲེལ་ཏེ་བཏང་ཐུབ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། གཙོ་བོ་བདག་འཛིན་ནི་སེམས་གྲོལ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། གཙོ་བོ་ཁྱེད་དང་ང་དང་ཆགས་སྡང་མེད་མཁན་ཆ་དགོས་ཤེས་ཅན་ནི་ཕི་ཡ། ཡང་དེ་ན་གཙོ་བོ་ང་དང་གཏི་མུག་མ་རིག་པ་མེད་མཁན་ཆ་ཐུབ་ཅེས་སི་ཕི་ཡ། བདག་འཛིན་ནི་སེམས་མཁྲེགས་པོ་མེད་མཁན་ཆ་ཐུབ་ཅེས་སི་ཕི་ཡ་བཏང་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། འོ་དེ་ན་བའི་ཕི་ཡ་དེ་ནི་ང་དང་རང་རང་སོ་སོའི་གཟུགས་པོ་ཚང་མ་སྦྱིན་པ་བཏང་ང་ནོག། འོ་དེ་སོང་པ་ད་དེ་བོ་ང་དང་ལུས་སྦྱིན་པ་བཏང་ཅེས་ཟེར་ན་སྐབས་ཟེར་ན་དག་ས་ང་དང་གཙོ་བོ་ད་ཅི་ཆོག་ག་རེ། ང་དང་ཡིན་ལགས་སོ་ན་ཡིན་འགྲོ་ད་ང་དང་སྤྱོད་ས་ལ་ཟེར་ཅེས་ཅན་ནི་ཁྲིམས་མ་མང་པོ་ཞིག་ང་དང་ད་ཅི་ཆོག་ཆོས་རེ་ཚེར་ཀ་ཞིག་མང་པོ་ཞིག་ད་རང་གི་ནང་ཡོད་དེ་ནོག་པ། སོང་པ་སང་དེ་ཚང་མ་དེ་ནི་མ་ནི་ཁག་ཆེན་མོ་ཡིན་ཀྱག་ཞུ། ཡིན་ནའང་ད་ཨི་བའི་དོན་དག་པོ་ང་དང་ཧ་གོ་དགོས་ཏེ་ཧ་གོ་སྟེ་དེ་ནི་ང་དང་སྤྱོད་སལ་ཐུབ་པས་ན་དེ་ནི་མ་དེ་བའི་སང་འཇིགས་པོ་ང་ཅན་ཡིན་ཀྱག། འོ་དེ་སོང་པ་སང་ད་གཙོ་བོ་ཁྱེད་དེ་ན་ནི་ཕྱི་ལོ་དག་ས་དེ་བོ་གསུང་བ་མཛད་དེ་འདུག་པ། ད་སྤྱོད་རྒྱལ་ལ་ཅིག་གི་ང་དང་དོན་དག་ཧ་གོ་སྟེ་སྤྱོད་སལ་ཐུབ་པས་ན་དེ་ནི་སྤྱོད་པོ་སང་ཚ་ལྷག་པའི་དེ་ནི་དགེ་བ་མེད་གསུང་བ་ནོག། ཅི་ཡ་ཞུ་ན། གཉན་ས་རི་ཁྲོད་འགྲིམ་པ་ཕྱི་ཡི་སྤྱོད། ཕུང་པོ་ཟན་དུ་གྱུར་པ་ནང་གི་སྤྱོད། བདག་འཛིན་རྩད་ནས་གཅོད་པ་དོན་གྱིས་གཅོད། གསུང་བ་མཛད་དེ་འདུག་པ། འོ་དེ་སོང་པ་སང་ད་ཅི་ཡིན་ཀྱག་ཞུ་ན་ང་དང་ཡིན། དག་ས་གཅོད་ཟེར་མཁན་པོ་ང་དང་དུས་ད་ལྟ་བའི་དག་ཆ་ཡིན་ནོག་པ། སོང་པ་སང་གཅོད་ཟེར་ན་ཅི་ནོག་ཟེར་ན་མེད་མཁན་ཅོ་ཅེས་ཅན་པོ་ཟེར་ར་ནོག། ང་དང་དཔེར་ན་ཐག་པ་ཞིག་ཙོགས་ཤིག་ཡིན་འགྲོ། སྐུད་པ་ཞིག་ཙོགས་ཤིག་ཡིན་འགྲོ། རྒྱུན་རིང་པོ་ཐད་དེ་ཐུག་སྟེ་ཡོད་ན་དེ་བོ་མེད་མཁན་ཅོ་ཅེས་སི་སྤེ་ར་བོ་ཡིན་ནོག། བཅད་བཏང་ཅེས་ཅན་ནི། འོ་ད་ཅི་མེད་མཁན་ཅོ་དགོས་ཤེས་ཀྱག་ཞུ་ན་ང་དང་བདག་འཛིན་ནི་སེམས་ཤུགས་ཆེན་མོ་ཡོད་མཁན་པོ། རྣམ་རྟོག་ཤུགས་ཆེན་མོ་ཡོད་མཁན་པོ། ཆགས་སྡང་ཤུགས་ཆེན་མོ་ཡོད་མཁན་པོ། འོ་དེ་བོ་མེད་མཁན་ཅོ་ཞུ་ནོག། ད་དེ་ཙོགས་སེ་དེ་ནི་ཐག་པ་ཧྲན་ཏེ་བོ་མེད་མཁན་ཅོ་ཅེས་སི་ཕི་ཡ་ད་གཅོད་ཟེར་ཏེ་གཅོད་པོ་གཙོ་བོ་སེམས་མི་ཐོག་པའི་ཁ་ནས་གཅོད་དགོས་ཤེས་ནོག། མེད་ནི་ང་དང་ཕི་ལོག་ནས་འདྲ་ཆགས་པོ་ཅོས་ཏེ་དེ་ནི་དེ་བོའི་ཁ་ནས་གཅོད་ཐུབ་ཅེས་ཅན་ཁག་པོ་ཡིན་ཀྱག། གཙོ་བོ་གི་དེ་ནི་རང་གི་དམིགས་པ་བོ་བདག་འཛིན་ནི་སེམས་དང་བྲལ་ཏེ་དེ་ནི་ང་དང་གཅོད་དགོས་ཤེས་ཅན་མ་ཁག་ཅན་མིན་ཀྱག། ད་ང་ཞ་རི་ཁྲོད་ལ་འགྲིམ་མེད་ཟེར་ཏེ་དེ་ནས་རི་ཁྲོད་ནང་གངས་ཁྲོད་ལ་སོང་སྟེ་གཅོད་རྐྱང་རྐྱང་བཏང་འདུག་ཟེར། མདའ་རུ་ཆེན་མོ་རྐྱང་ཧྲོ་བ་འདུག་ཟེར། རྐང་གླིང་ཤུགས་ཆེན་མོ་ཕུལ་འདུག་ཟེར་ཙམ་ཞིག་འདུག་ནང་དེ་བོ་དེ་ནས་ང་དང་རི་ཁྲོད་ལ་སོང་སྟེ་ཡོད་མཁན་ནི་གཅོད་ཅིག་ཙོགས་ཤིག་གྱུར་ར་ནོག། ད་ང་དང་ཡང་ཕུང་པོ་བོ་ཁྱེར་ཏེ་ན་ཙམ་ཞིག་དག་ས་ཨི་བོ་མེད་མཁན་ཅིག་དེ་ནས་ང་དང་ཕུང་པོ་ཐག་རིང་མོ་ན་ང་དང་མེད་མཁན་གྱུར་ཏེ་ཆ་ཐུབ་ཅེས་ཅན་ཅིག་གི་ནང་དེ་བོ་ནང་དེ་ནས་ང་དང་གཙོ་བོ་དེ་ནས་ནང་གཅོད་ཙོགས་ཤིག་གྱུར་ཐུབ་བ་ནོག། ད་ཡིན་ནའང་དོན་དག་ངོ་མ་ཅི་ཡིན་ཀྱག་ཞུ་ན་བདག་འཛིན་རྩད་ནས་གཅོད་པ་དོན་གྱིས་གཅོད་གསུང་བ་མཛད་དེ་འདུག་པ། གཅོད་ངོ་མ་བོ་ཅི་ཡིན་ཀྱག་ཞུ་ན་བདག་འཛིན་ནི་སེམས་པོ་ཁྱེར་ཏེ་ན་མེད་མཁན་ཅོ་དགོས་ཤེས་ཅན་པོ་ཡིན་ནོག་གསུང་བ་མཛད་དེ། ད་དེ་བོ་མ་ཁག་ཆེན་མོ་ཡིན་ཀྱག་གསུངས་པ་སང་ང་དང་གཅོད་ས་ལེ་ན་སྐབས་སུ་ནའང་ཨི་ཚང་མ་མ་ནས་ཁག་ཆེན་མོ་ཡིན་ཀྱག། དེ་ཙོགས་སེ་གཅོད་རྒྱལ་ལ་ཞིག་དམིགས་པ་རྒྱལ་ལ་ཞིག་ཅོས་ཏེ་གཅོད་སྤུས་ཀ་དག་པོ་ཞིག་སལ་ཐུབ་པས་ན་དེ་བོའང་དགེ་བ་ཆེན་མོ་བསགས་ནོག། ནི་ང་དང་དམིགས་པ་རྒྱལ་ལ་ཞིག་ཅོ་མ་ཐུབ། ཅོ་དེ་དོན་དག་རྒྱལ་ལ་ཞིག་མ་ཤེས། ནི་ང་དང་རིག་གཞུང་ཅིག་ཡིན་ནོག། འཁྲབ་སྟོན་ཅིག་ཡིན་ནོག་ཧོ་བསམ་མཁན་ཅིག་ནང་ཚིར་ཁ་ཅིག་ཡིན་ཆེ་འདུག་བསམ་མཁན་ཅིག་ནང་དེ་ཟུག་གི་ཐོག་པའི་ཁ་ནས་དེ་ནི་ང་དང་མདའ་རུ་འདྲ་ཆགས་པོ་ཞིག་དང་དྲིལ་བུ་འདྲ་ཆགས་པོ་ཞིག་ཧྲུལ་ཧྲོག། དེ་ནི་ང་དང་ཅོ་དེ་དབྱངས་སྙན་པོ་ཞིག་དང་དེ་ཟུག་ཞིག་གི་ཐོག་ནས་འཇིག་རྟེན་ཆོས་བརྒྱད་དང་ལྡན་ཏེ་དེ་ནི་ང་དང་ཅོ་ཅིག་བཏང་ན་འོ་ད་དེ་བོ་དེ་ནི་ང་དང་ཀ་བོ་དེ་ནི་ང་དང་ད་བདག་འཛིན་རྩད་ནས་གཅོད་པ་དོན་གྱིས་གཅོད་ཞུ་མཁན་པོ་ད་འགྱུར་ཐུབ་ཅེས་མ་ཁག་པོ་ཡིན་ཀྱག། དེ་སོང་པ་སང་གཅོད་ས་ལ་མཛད་མཁན་གུན་ནས་སང་གཅོད་དེ་དོན་དག་ཅི་ནོག། གཅོད་དེ་གཅོད་སྟངས་ག་ཟུག་གི་ནོག། གཅོད་དེ་དམིགས་པ་ག་ཟུག་གི་ནོག། གཅོད་ག་ཟུག་བ་གཅོད་དགོས་ཤེས་ནོག། དེ་བོ་ཚང་མ་དེ་ནི་ང་དང་ཐུགས་རྒྱུས་རྒྱལ་ལ་ཅོས་ཏེ་དམིགས་པ་རྒྱལ་ལ་ཅོས་ཏེ་དེ་ནི་གཅོད་རྒྱལ་ལ་སལ་དགོས་ཤེས་ཁག་ཆེན་པོ་ཡིན་ཀྱག་ཅུ། འོ་དེ་ཙོགས་སལ་ཐུབ་ན་དེ་ནི་དེ་དབང་གིས་ད་ང་དང་ད་གཙོ་བོ་ང་དང་གསང་སྔགས་ཉམས་ལེན་དང་འབྲེལ་ཡོད་མཁན་ནི་འོ་ད་ང་དང་ཆོས་སི་ཚིར་ཁ་ལུས་སྦྱིན་པ་དང་བཅས་ཆེ་ན་དེ་ནི་ང་དང་ད་ཚིར་ཁ་ཅིག་ཅིག་དེ་བའི་ནང་ནའང་འབྲེལ་ཤུགས་ཆེན་མོ་ཡོང་ང་ནོག། ད་སོང་པ་སང་གཙོ་བོ་དེ་ནི་ང་དང་ཅི་ཕི་ཡ་ང་དང་ཨི་སྦྱིན་པ་དང་ལུས་ཚང་མ་ཟེར་ར་ན་མཉམ་པོ་ཅོ་དེ་ཐོག་པའི་ཁ་ནས་ཉམས་ལེན་ཅོ་སའི་ཚིར་ཁ་ཡིན་འགྲོ། ཡ་དེ་ན་གཙོ་བོ་ང་དང་དབུ་དང་ཡན་ལག་ག་སྦྱིན་པ་དང་ས་ཁྲག་སྦྱིན་པ་དང་བཅས་ཆ་ནས་ཁ་ནས་ཉམས་ལེན་ཅིག་ཅོ་འགྲོ། ཨི་ཚང་མ་གཙོ་བོ་ཁྱེར་ཏེ་ན་རང་གི་བདག་འཛིན་ནི་སེམས་ད་དྲག་པོ་མེད་མཁན་ཆ་ཅེས་སི་ཕི་ཡ་སྦྱིན་པ་དང་ཟེར་ཏེ་ནོག། འོ་དེ་སོང་པ་ལུས་དང་གསུང་བ་ཟེར་ཏེ། ད་དེ་བཞིན་ལོངས་སྤྱོད་དང་གསུང་བ་ཟེར་ཏེ་འདུག་པ། ད་ལུས་ལ་ཙམ་ཞིག་ང་དང་ཕངས་པ་མ་ནས་མེད་པ་ང་དང་གཏོང་སེམས་ཁྱད་པར་ཅན་གྱི་ནང་མཉམ་པོ་སྦྱིན་པ་དང་ཐུབ་པའི་དེ་ན་གཙོ་བོ་ང་དང་ལོངས་སྤྱོད་ཙམ་ཞིག་ཡོད་མཁན་ཚང་མའང་ཁྱེར་ཏེ་ན་སྦྱིན་པ་དང་དགོས་ས་ནོག་ཟེར་ཏེ་གསུང་བ་ཟེར་ཏེ་ནོག། ད་ལོངས་སྤྱོད་སྦྱིན་པ་དང་དགོས་ས་ནོག་ཞུ་ན་མཉམ་པོ་རང་རྒྱུ་ནོར་ལོངས་སྤྱོད་ཙམ་ཞིག་ཡོད་ན་ཁྱོད་ཁ་ནས་མ་ཁྱོད་ཁ་ནས་ཅང་མེད་ཀ་མེད། ད་ལོངས་སྤྱོད་སྦྱིན་པ་མ་བཏང་ན་འགྲིག་ག་མ་ནོག་ཟེར་ཅེས་མེད་ཀྱག། ད་སྔོན་ལ་ང་དང་སྤྱོད་འཇུག་གི་ལེའུ་གཉིས་པའི་ནང་གསུང་མཁན་ཙོགས་པོ་ནོག། ག་ཟུག་ང་དང་ཨི་འཇིག་རྟེན་ནི་ནང་ཡོད་མཁན་ནི་ས་གཞི་གཙང་ཞིང་ཡིད་དུ་འོང་བ། སྤོས་དང་མེ་ཏོག་གཙང་ཞིང་ཡིད་དུ་འོང་བ། དྲི་སྣ་ཚོགས་པ། དེ་ན་ཙོགས་ང་དང་མཚོ་དང་རྫིང་བུ་ཙམ་ཞིག་ཡོད་མཁན་ཚང་མ་རང་གི་སེམས་མི་ཐོག་པའི་ཁ་ནས་ཡིན་བསམ་མཁན་ནི་དེ་ཚང་མ་སྤྲུལ་ཏེ། འོ་ད་དེ་ནི་ང་དང་དགེ་བ་ཕུལ་ཐུབ་པས་ན་དེ་བོའང་དེ་ནི་ང་དང་མཆོད་པ་འབུལ་བ། འོ་དེ་ནི་ང་དང་གཞན་ལ་སྦྱིན་པ་གཏོང་བའང་འགྱུར་ཐུབ་པ་ནོག། དེ་ན་ཙོགས་གཞན་མ་ཞིག་གིས་དེ་ནི་ང་དང་དེ་རིང་ཚོར་ཏེ་པ་དགེ་བ་རྒྱ་ཆེན་མོ་ཞིག་བསགས་ཏོག། སྦྱིན་པ་རྒྱ་ཆེན་མོ་ཞིག་བཏང་སྟོག་ཟེར་ཏེ་ཚོར་ར་ན་མཉམ་པོ་སེམས་མའི་ནང་ནས་དགའ་ལང་ལང་སྐྱེས་ཏེ། ཡ་ད་མ་ནི་རྗེས་སུ་ཡི་རང་ཡོད་བསམ་སྟེ། འོ་དེ་ཟུག་གི་ལྷག་བསམ་རྣམ་དག་བསམ་པ་སལ་ཐུབ་པས་ན་དེ་བོའང་དེ་ནི་ང་དང་གཞན་མ་ཞིག་གིས་དགེ་བ་རྒྱ་ཆེན་མོ་བསགས་མཁན་ནང་འདྲ་འདྲ་རང་དེ་ནི་དགའ་བོ་ཁྱད་མེད་པ་དགེ་བ་ཐོབ་པ་ནོག། འོ་དེ་སོང་པ་དེ་ནི་ང་དང་རང་གི་ཁྱོད་ཅེས་མི་རག་ན་དེ་ནི་རང་ལྕོགས་ཅེས་མི་རག་བསམ་སྟེ་ཡང་མེད་ཀ་མེད་དུ་བསམ་པ་ཆུང་ཆག་པོ་ཞིག་ཅང་གང་མེད་དེ་ནོག། སོང་པ་ད་ཁྱོད་མཁན་གུན་ནི་སྐྱོགས་མཁན་གུན་ནི་སལ་དགོས་ཤེས་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན་ཁྱོད་མཁན་ནང་སྐྱོགས་མཁན་གུན་ནི་རྒྱལ་ལ་ཞིག་གི་ཕི་ཡ་སལ་ཐུབ་པ་མེད་ན་དེ་ང་དང་མ་ཕངས་པ་ཡིན་ཀྱག། སོང་པ་སང་ལོངས་སྤྱོད་ཙམ་ཞིག་ཡོད་ནང་དེ་ཚང་མ་དེ་ནི་རང་ཡིན་ད་ཁང་པ་མང་པོ་བིལ་ཌིང་ལ་ རང་ངི་དེ་ནི་མ་ང་དང་ཅི་ཆོག་ག་རེ་གཉེན་དེ་ནི་གཉེན་དྲུང་ཚང་མ་གྲོད་པ་འགྲངས་བཅུག་ཡིན། རང་ངི་བཟའ་ཚང་གཅིག་པོ་འོ་ཞིག་གི་དེ་ནི་རྒྱལ་ལ་ཞིག་བཅོ་ཐུབ་ཡིན། དེ་བོ་འགྲན་བསྡུར་རེ་ཐོག་པའི་ཀ་རང་ངི་སྤྱི་ཚོགས་ཆུང་ངུན་པའི་ནང་ནས་ཚང་མའི་སང་རྒྱལ་ལ་ཞིག་བིང་ཐུབ་ཡིན་བསམ་མཁན་ནི་དེ་བསམ་པ་གཅིག་པོ་ཞིག་མ་ནི་མེན་པ་ལ། གཙོ་བོ་ག་དེ་ན་ང་དང་རང་སྐྱོག་ཆ་ཡོད་པའི་གནས་སྐབས་ལ་ཡར་དཀོན་མཆོག་ལ་མཆོད་པ་ཕུལ། མར་ངན་སློང་ལ་སྦྱིན་པ་གཏོང་། བར་དགེ་འདུན་ལ་བསྙེན་བཀུར་ཞུ། བསྔོ་བ་སྨོན་ལམ་ཞུ། འོ་དེ་ན་གཙོ་བོ་དེ་ན་རང་ཙམ་ཞིག་དགེ་བ་དགེ་སྦྱོར་རྒྱལ་ལ་ཞིག་བཅོ་ཐུབ་ན་དེ་བའང་འཇིག་རྟེན་ཆོས་བརྒྱད་དང་མ་འབྲེལ་མཁན་ནི་དགེ་བ་རྒྱལ་ལ་ཞིག་བཅོ་ཐུབ་པས་ན་འོ་ད་དེ་ནི་དེ་བོ་མ་ཁག་ཆེན་མོ་ཡིན་ཀྱག་ཅུ། སོང་པ་སང་ལོངས་སྤྱོད་ཚང་མ་དེ་ནི་ང་དང་སྦྱིན་པ་སལ་དགོས་ས་ནོག་གསུངས། ད་དེ་བའང་གཙོ་བོ་དེ་ནི་དཔལ་ལྡན་ཟླ་བ་གྲགས་པ་དབུ་མ་འཇུག་པའི་ནང་གསུང་བ་མཛད་དེ་འདུག་པ། དེ་ནི་ང་དང་ད་ལོངས་སྤྱོད་ཀྱང་ནི་བྱིན་ལས་འབྱུང་གྱུར་ན། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་གསུངས་སོ། ད་དེ་ན་ནི་ལོངས་སྤྱོད་པོ་གཙོ་བོ་ཁྱེད་དེ་ང་དང་ཅི་ཆོག་ག་རེ་ད། དག་ས་ལུས་ལོངས་སྤྱོད་རྒྱལ་ལ་ཞིག་ཡོང་ཅེས་པོ་ཚེ་སྔ་མ་སྦྱིན་པ་རྒྱལ་ལ་བཏང་མཁན་པའི་བྱས་ཏེ། མ་འོངས་པ་ཚེ་རྟིང་མ་ཁྱེད་དེ་ན་ལུས་ང་དང་ལོངས་སྤྱོད་ཕུན་སུམ་ཚོགས་པ་ཞིག་ལུས་ཕུན་སུམ་ཚོགས་པ་ཞིག་བླང་དགོས་ཤེས་ཡོད་ན། དག་ས་གནས་སྐབས་ནས་དེ་ནི་ང་དང་དགེ་བ་རྒྱལ་ལ་ཞིག་སྦྱིན་པ་རྒྱལ་ལ་ཞིག་སལ་དགོས་ཤེས་ཅན་ཅིག་ཡིན་པ། ད་དེ་ནང་གཙོ་བོ་དེ་ནི་ང་དང་སྦྱིན་པ་སལ་ཡིན་བསམ་ན། སྦྱིན་པ་སྦྱིན་པ་སྦྱིན་པ་སྦྱིན་བྱ་ལེན་པོ་གཏོང་པོ་དང་། འཇིག་རྟེན་འདས་པའི་ཕ་རོལ་ཕྱིན་བྱེད་ཅིང་། གསུམ་པོ་དག་ལ་ཕྱག་རྒྱ་སྦྱོར་བ་ན། འཇིག་རྟེན་པ་ཡི་ཕ་རོལ་ཕྱིན་པ་ཡིན་གསུངས་པ་དེ་ནི་ད་འཇིག་རྟེན་ནི་ཀ་བོ་ཁྱེད་དེ་ན་སྦྱིན་པ་ནང་འཇིག་རྟེན་ལས་འདས་པའི་སྦྱིན་པ་གསུངས་པ་དེ་ད་གཙོ་བོ་འཇིག་རྟེན་ལས་འདས་པའི་སྦྱིན་པ་སལ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། སྦྱིན་པ་བཏང་ཅེས་ཅན་པོ་ཨི་བོ་ཡིན། བཏང་ས་བོ་ཁོང་ཡིན། ང་དང་བཏང་མཁན་པོ་ང་ཡིན་བསམ་མཁན་ནི་བསམ་པ་ཞིག་གི་ཐོག་ནས་མ་ནི་མེད་པ། ཕངས་པ་མ་ནི་མེད་པ། ཅི་ཁྲག་སྦྱིན་པ་བཏང་མཁན་ཞིག་ཡིན་འགྲོ། ཆོས་དགེ་བ་སྦྱིན་པ་བཏང་མཁན་ཞིག་ཡིན་འགྲོ། ལུས་ལོངས་སྤྱོད་སྦྱིན་པ་བཏང་མཁན་ཞིག་ཡིན་འགྲོ། ཅི་ཞིག་ཡིན་ནའང་བཏང་ཅེས་ཅན་པོ་ཨི་བོ་ཡིན། བཏང་ས་བོ་ཁོང་ཡིན། ཨི་དོན་དག་ཅིག་གི་ཕི་ཡ་བཏང་སྟེ་བསམ་མཁན་ནི། དེ་ནི་བཏང་མཁན་པོ་ང་ཡིན་བསམ་མཁན་ནི་བསམ་པ་མ་ནི་ཅང་གང་མ་ནི་མེད་པ། ཕན་ཐོགས་ཤིག་ཧེ། ཕན་ཐོགས་ན་ཅི་དང་ཅི་ཞིག་ཡིན་ན་ང་བཏང་ཕོད་ཅེས་རག་བསམ་མཁན་ནི་ད་ཕོད་པ་ཅན་ཅིག་གི་ཐོག་ནས་བསམ་པ་བཟང་པོ་ཞིག་ན་མཉམ་པོ་བཏང་དགོས་ཟེར་ཏེ་གསུངས་པ་ནོག། འོ་དེ་ཙོགས་སུ་དེ་ནི་ང་དང་ལོངས་སྤྱོད་སལ་ལ་མཛད་མཁན། ད་ལྟ་ལུས་དང་ལོངས་སྤྱོད་གཅིག་པུ་ཙམ་མིན་པ། དེ་ནི་དུས་གསུམ་དགེ་བ་ཐམས་ཅད་ཀྱང་གསུང་བ་མཛད་དེ་འདུག་པ། གསུངས་པ་སང་ད་ང་ལ་ཞུ་མཁན་ཙོགས་ནོག། ང་དང་མི་ཚེ་བོ་དག་ས་ཚགས་པར་སྐྱེ་བ་ཙམ་ཞིག་ལེན་ཚར་ཏེ་མེད་འགྲོ། དེ་ན་ན་ང་དང་ལགས་སི་སྤྱི་ཚོགས་ཆུང་ཙོགས་ཤིག་ཡིན་ནའང་མི་ལུས་ཙམ་ཞིག་ལེན་ཚར་ཏེ་མེད་འགྲོ། ང་དང་ཀ་ནས་ཀ་རུ་སྐྱེ་ཚར་ཏེ་མེད་འགྲོ། འོ་དེ་ཙོགས་ཀྱི་དེ་ནི་ང་དང་སྐྱེ་ཚར་བའི་གནས་སྐབས་ལ་དགེ་བ་མ་མང་པོ་ཞིག་ཐག་ཚད་དེ་བསགས་སེ་ཡོད་དེ་ནོག་པ། འོ་དེ་བསགས་སེ་ཡོད་མཁན་ནི་དེ་ནི་ང་དང་བུད་ཚར་མཁན་ནི་སྐྱེ་བ་འོ་ནས་ན་ང་བསགས་ཡོད་མཁན་ནི་དགེ་བ། དེ་ན་གཙོ་བོ་ཁྱེད་དེ་ན་ང་དང་དག་སའི་གནས་སྐབས་ལ་ང་དང་བསགས་མཁན་ནི་དགེ་བ། མི་ཚེ་འདི་ན་རང་བསགས་མཁན་ནི་དགེ་བ། འོ་དེ་མ་ཚད་པའི་སྐྱེ་བ་རྟིང་མ་ཡང་དེ་ནི་ང་དང་བསགས་ཅེས་ཅན་ནི་དགེ་བ་ཞིག་ཡིན་ནའང་དག་ས་ནས་ང་སང་སང་ནས་དེ་ནི་ཀ་བོ་དེ་ཚང་མ་དམིགས་པ་བཅོས་ཏེ་དགེ་བ་འོ་ཚང་མ་ཙམ་ཞིག་ཡོད་པ་ཡིན་ན་ཡང་ཞུ་ནོག། དགེ་བ་ཐམས་ཅད་ཀྱང་། ད་དེ་ཙོགས་སི་དགེ་བ་བོ་ཚང་མ་ཅི་ཅོ་ཡིན་ཞུ་ན་ད་གཙོ་བོ་དེ་བོ་ཡིན་ནོག། དུས་འདས་པ་ཞུ་ན་མཉམ་པོ་དེ་ནི་དག་ས་ཚགས་པ་བསགས་ཚར་ཏེ་ཡོད་མཁན་ནི་དགེ་བ། ཀ་བོ་ང་དང་སྒྲུབ་ཟིན་པ་ཞུ་ནོག། དུས་ད་ལྟ་བ་ཞུ་ན་དག་ས་བསགས་ཟིན་ཡོད་མཁན་ནི་དགེ་བ་ཀ་བོ་སྒྲུབ་བཞིན་པ་ཞུ་ནོག། དེ་ནས་མ་འོངས་པ་ཞུ་ན་དེ་ནས་ཀ་བོ་ང་དང་སྒྲུབ་ཏུ་རུང་བའི་དུས་ད་སྒྲུབ་ཏུ་རུང་བའི་དགེ་བ་ཞུ་ནོག། གསུངས་པ་སང་འོ་དེ་ཙོགས་པའི་ད་སྒྲུབ་བྱེད་ཅན་ནི་དགེ་བ། འོ་ཙམ་ཞིག་ཡོད་ནའང་དེ་ཚང་མར་བསྡུས་ཏེ་དགེ་བ་ཐམས་ཅད་ཚང་མ་དེ་ནི་སུའི་ཕི་ཡ་ཅོ་ཡིན་ཞུ་ན་ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ཅོ་ཡིན། ཅི་ཡ་ཞུ་ན་ནམ་མཁའ་ག་ཁྱབ་སེམས་ཅན་གྱི་ཁྱབ། དེ་ཙམ་ཞིག་ཁྱབ་སྟེ་ཡོད་ན་ཚང་མའི་ཀ་ལས་དང་ཉོན་མོངས་པ་ཁྱབ་སྟེ་ཡོད། ལས་དང་ཉོན་མོངས་པ་ཁྱབ་ཚར་བའི་སྟེང་ན་རེ་ང་དང་སྡུག་བསྔལ་ལས་ཁྱབ་སྟེ་ཡོད་གསུངས་པ་དེ་ཚང་མ་སྡུག་བསྔལ་མེད་མཁན་ཆ་ཅེས་སི་ཕི་ཡ་ཡིན་གསུངས་མཁན་ནི་ད་དེ་ཙོགས་དོན་དག་གི་ཕི་ཡ་སེམས་ཅན་ཀུན་གྱི་དོན་སྒྲུབ་ཕྱིར། སྡུག་བསྔལ་ཚང་མ་མེད་མཁན་ཆ་ཅེས་དང་སེམས་ཅན་ཚང་མ་འཁོར་བ་ནང་དེ་ནི་ང་དང་ངན་སོང་ང་འཇིགས་པ་ཚང་མ་བྲལ་ཏེ་ཐར་པ་ནང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཕི་ཡ། ད་ཕངས་པ་མེད་པར་བཏང་བར་བྱ་གསུང་བ་མཛད་དེ་འདུག་པ། ཕངས་པ་མེད་པ་ཞུ་ན་དེ་བོ་བཏང་ཅེས་སི་དོན་དག་ཞིག་ཕི་ཡ་རང་ངི་ཆགས་པ་མ་ནེ་མ་སྐྱེ་ཞུ་ནོག། དེ་བོ་དོན་དག་ཞིག་ཕི་ཡ་དེ་ནི་ང་དང་ཀ་བོ་ང་དང་རེ་བ་ཞིག་ནང་མཉམ་པོ་རག་སེ་མ་ནེ་སྦྱིན་པ་མ་ནེ་མ་བཏང་། འོ་དེ་བོའི་དོན་དག་སྤེ་ཁ་ང་དང་མ་ནེ་གཏོང་སེམས་ཁྱད་པར་ཅན་ཞིག་ནང་འབྲེལ་ཏེ་དེ་ནི་སྦྱིན་པ་བོ་བཏང་དགོས་ཟེར་ཞུ་ནོག། ད་དེ་བས་ན་ཁོ་ད་བཏང་ན་འགྲིག་གི་ན་ཧེ་མི་འགྲིག་གི་ན་ཧེ་ཨི་བའི་སང་ཚ་བི་ཞིག་ཉུང་ངུ་ཅིག་བཏང་ན་ཧེ་བསམ་མཁན། ད་གལ་ཏེ་ངས་དེ་རིང་སྦྱིན་པ་མང་པོ་ཞིག་བཏང་ན་ཐོ་རེ་སྟིང་ནེ་ང་ཟ་རྒྱུ་མེད་མཁན་ཅིག་ང་རང་སོང་མི་བཏང་ཧེ་བསམ་མཁན་ནི་བསམ་པ་མ་ནེ་དེ་ཟུག་ཅང་གང་ནམ་སོང་མེད་པ། དེ་ཅི་ཆ་ནང་ཆ་བསམ་མཁན་ནི་དེ་ནི་ང་དང་བསམ་པ་དེ་ཟུག་ཞིག་ན་རག་སྟེ་དགེ་བ་རྒྱལ་ལ་ཞིག་ཆ་དགོས་ས་ནོག་གསུངས་སོ། གསུངས་པ་སང་ ད་དེ་ཙོགས་སེ་དེ་ནི་ང་དང་དགེ་བ་ཙམ་ཞིག་བཅོ་ཡ་ནང་འོ་དེ་དགེ་བ་ཚང་མ་ཕངས་པ་མེད་པར་བཏང་དགོས་ཤེས་བྱས་ནས་དགེ་བའོ། དེ་ནི་ལུས་ལོངས་སྤྱོད་དགེ་བའི་རྩ་བ་ཚང་མ་དེ་ནི་ང་དང་གཞན་དོན་དུ་འོ་ད་སྦྱིན་པའི་ཚུལ་ལ་ཕུལ་དགོས་ས་ནོག་གསུངས་ནོག། ད་དེ་ནང་ནས་ད་སྤྱིར་བཏང་ནི་ང་དང་སྦྱིན་པ་གསུངས་པའི་གནས་སྐབས་ལ་ཟང་ཟིང་གི་སྦྱིན་པ། མི་འཇིགས་པ་སྐྱབས་ཀྱི་སྦྱིན་པ། ཆོས་ཀྱི་སྦྱིན་པ་ཟེར་ཏེ་གསུངས་ཡོང་འདུག། ད་ནང་གཅིག་གཅིག་ནི་དེ་ནི་ང་དང་ཀ་བོ་ཟང་ཟིང་གི་སྦྱིན་པ་དང་མི་འཇིགས་པ་སྐྱབས་ཀྱི་སྦྱིན་པ་གཉིས་ཀའི་ནང་ན་ཡང་སྦྱིན་པ་རྒྱལ་ཤོས་པོ་ཆོས་ཀྱི་སྦྱིན་པ་ཡིན་ཟེར་ཏེ་གསུངས་པ་ནོག། ད་ཆོས་ཀྱི་སྦྱིན་པ་ཡིན་ཟེར་ཏེ་གསུང་དགོས་ཤེས་བྱས་ནས་རྒྱུ་མཚན་པོ་ཅི་ཡིན་ཀྱག་ཞུ་ན། གཙོ་བོ་ཁྱེད་དང་ང་དང་ཆོས་སི་སྦྱིན་པའོ་བདེན་པའི་རང་ང་དང་བདག་འཛིན་གྲོལ་ཅེས་སི་ཐབས། དེ་ནང་ནས་དེ་རིང་ང་དང་དངོས་པོ་ལ་ཆགས་པ་ཤུགས་ཆེན་མོ་སྐྱེས་ན་ཕན་ཐོགས་མེད་ཅེས་སི་ཐབས། འོ་དེ་ནས་དེ་ན་གཙོ་བོ་དེ་རིང་ང་དང་ཚེ་འདི་ནང་ཕྱི་མ་གཉིས་ཀའི་ནང་ནས་ཚེ་འདི་ཡི་དོན་དག་གཙོ་བོ་མིན་པ་ཚེ་ཕྱི་མ་དང་ཕྱི་མ་དེ་ནས་སྐྱེ་བ་ནས་སྐྱེ་བ་ཚེ་རབས་ཚེ་རབས་ཐམས་ཅད་དུ་དེ་རིང་ང་དང་ཐར་པ་ཐམས་ཅད་མཁྱེན་པའི་གོ་འཕང་རིན་པོ་ཆེ་ཐོབ་ཅེས་དགེ་བའི་དེ་རིང་ང་དང་ལྟེ་བའི་ནུས་པ་ལ་བརྟེན་ནས་ཀ་བོ་ང་དང་བདེ་བ་ཐོབ་ཅེས་བྱས་ནས་རྒྱུ། འོ་དེ་ཚོ་ཞིག་གི་འགྱུར་བའི་རྒྱུ་མཚན་ལ་བརྟེན་ནས་ད་སྦྱིན་པ་ནང་ནས་མཆོག་ཏུ་གྱུར་པ་དེ་ནི་ང་དང་ཆོས་ཀྱི་སྦྱིན་པ་ཡིན་ཟེར་ཏེ་གསུངས་པ་ནོག། འོ་དེ་གསུངས་པ་དང་ཙམ་ཉན་མཁན་ང་དང་ཆོས་སི་སྦྱིན་པ་གཅིག་ནང་གཅིག་ག་ཕན་ཐོགས་དང་ཆ་ཅེས་ཅན་ཡིན་འགྲོ། བློ་སྦྱོང་གི་རིམ་པ་ཚིར་ཁ་ལྟར་ན་མཛད་ཅེས་ཅན་ཡིན་འགྲོ། ད་དེ་ཚང་མ་དེ་ནི་ང་དང་སྦྱིན་པའི་ནང་ནས་ཡང་མཆོག་ཏུ་གྱུར་པ་ཡིན་ཟེར་ཏེ་ནང་གཅིག་ནི་དེ་བའང་གསུངས་པ་མཛད་དེ་ནོག། ད་ཡིན་ནའང་དག་ས་ང་དང་ཉམས་ལེན་ནི་ཚིར་ཁ་འོ་ན་ཁ་ཁྱོང་ན་མཉམ་པོ་དེ་རིང་ང་ལ་ཞུ་མཁན་གཙོ་བོ་དེ་ནི་ང་དང་ལུས་སི་སྦྱིན་པའོ། འོ་ད་ཚང་མའི་ནང་ནས་དེ་ནི་སྦྱིན་པ་མ་ནི་ཉམས་ལེན་བྱས་ནས་སྦྱིན་པ། ནུས་པ་ཡོད་མཁན་ནི་སྦྱིན་པ། ད་ཅོ་དེ་ཕྱིན་ང་དང་ཅོ་ཆོག་ག་རེ། ཉམས་ལེན་ཚང་མ་དེ་རིང་བདེན་པའི་ང་དང་བདག་འཛིན་གཅོད་དགོས་ཤེས་བྱས་ནས་ཚིར་ཁ་ཞིག་ནང་འབྲེལ་ཏེ། འོ་ད་དེ་ཟུག་གི་དེ་རིང་ང་དང་ཉམས་ལེན་ཁྱད་པར་ཅན་ཞིག་ཡིན་གསུང་བ་མཛད་དེ་ནོག། འོ་དེ་སྐྱོད་པ་སང་ད་ང་དང་གཙོ་བོ་དེ་རིང་ཀ་བོ་ད་ཅི་ཞུ་ག་ན། བློ་སྦྱོང་ངོ་བོ་བཤད་པའི་གནས་སྐབས་ལ། དེ་ནས་བློ་སྦྱོང་བ་དེ་ལ་དེ་ནི་ང་དང་བློ་སྦྱོང་ངོ་ནང་ན་དེ་ནི་ང་དང་བློ་སྦྱོང་དགོས་ཤེས་བྱས་ནས་དགོས་པ་རྒྱུ་མཚན་དངོས་གནས་ངོ་མ་ཁུག་ཤེས་མིན་དེ་དང་དེ་ནི་ལུས་བྱེ་བྲག་ཏུ་གཏོང་འཇུག་དགོས་ཤེས་དང་བློ་སྦྱོང་གི་འབྲས་བུ་གཞན་དོན་དུ་བསྔོ་དགོས་ཤེས་བྱས་ན་ག་བཞི་ཡོད་མཁན་ནང་ནས། དང་པོ་ད་ང་དང་བློ་སྦྱོང་ངོ་བོ་ཞུ་མཁན་པའི་གནས་སྐབས་ལ་འོ་ད་ལུས་ལོངས་སྤྱོད་དགེ་བའི་རྩ་བ་ཚང་མ་དེ་ང་དང་སྦྱིན་པའི་ཚུལ་ལ་ས་ལ་མཛད་ཅེས་སི་ཕིའ་བློ་སྦྱོང་ཅེས་བྱས་ནས་ཚིར་ཁ་རིམ་པ་དང་པོ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།